ܒܢܝ̈ ܡܘܚܒ̈ܐ، ܒܕܪܝܐ ܫܠܡܐ ܥܠܘܟܘܢ، ܐܢܐ ܐܠܒܪܬ ܣܠܡܢ، ܒܐܬܝܐ ܝܘܚ ܒܬܘܬܘܟܘܢ ܒܚܕ ܚܘܪܙܐ ܚܕܬܐ ܐܕܝܘܡ. ܐܝܟ ܕܓܘ ܫܒܬܐ ܕܥܒܪ ܗܘܡܙܡ ܠܢ ܒܣ ܕܙܕܘܥܬܐ، ܚܕܟܐ ܐܕܝܘܡ ܒܘܫ ܙܘܕܐ ܒܗܓܚ ܥܠܘܗ، ܩܕ ܚܕܟܡܐ ܡܢܕܝܢ̈ܐ ܦܪܫܚ ܠܗܘܢ ܡܘܕܝ ܝܠܗ، ܩܕ ܒܘܫ ܗܣܢܝܐ، ܝܥܢܝ، ܩܕ ܡܘܚܒ̈ܐ ܩܕ ܒܥܝܐ ܝܢܐ ܝܢ ܒܝܠܦܐ ܝܢܐ ܒܣ ܕܐܗܐ، ܒܘܫ ܗܣܢܝܐ ܩܬܝܗܝ ܝܠܦܬܐ ܒܣܘܗ، ܩܕ ܡܘܕܝ ܝܠܗ ܙܕܘܥܬܐ ܘܕܐܟܝ ܒܐܬܝܐ ܝܠܗ ܠܐܝܬܘܬܐ ܘܕܐܟܝ ܟܐ ܡܨܚ ܐܚܢܢ ܡܢ ܕܐܢܝ ܡܢܕܝܢ̈ܐ ܩܕ ܗܡܙܘܡܚ، ܡܢ ܕܐܢܝ ܣܘܟܠ̈ܐ ܩܕ ܦܫܚ، ܝܥܢܝ techniques ܩܕ ܗܡܙܘܡܚ ܒܣܝܗܝ، ܡܨܝ ܡܦܠܚܝ ܠܗܘܢ ܓܘ ܚܝܘܬܐ ܕܝܢ. ܙܕܘܥܬܐ ܐܝܟ ܕܐܡܝܪܢ ܩܕ ܬܪܝ ܦܨܠ̈ܐ ܝܠܗ، ܚܕ ܐܝ ܩܕ ܟܝܢܐܝܬ ܐܚܢܢ ܐܝܬܠܢ، ܐܢܝ ܙܕܘܥܝܬ̈ܐ ܬܪܝ ܥܕܢܐ ܐܡܝܪܢ ܓܘ ܬܢܚ gene ܕܝܢ encrypt ܝܢܐ ܩܕ ܐܚܢܢ ܡܢ ܢܦܠܬܐ ܘܡܢ ܩܠܐ ܒܙܕܥܚ. ܐܝܢܐ ܐܢܝ ܙܕܘܥܝܬ̈ܐ ܐܚܪ̈ܢܐ، ܟܠ ܐܢܝ ܙܕܘܥܝܬ̈ܐ ܐܚܪ̈ܢܐ ܩܕ ܚܪܬܐ ܒܝܠܦܚ ܓܘ ܚܝܘܬܐ ܕܝܢ ܘܚܕܟܐ ܕܠܐ ܝܢܐ، ܐܢܝ ܝܢܐ ܚܕܟܡܐ ܡܢܕܝܢ̈ܐ ܩܕ ܐܚܢܢ ܝܠܝܦܚ. ܝܥܢܝ، ܝܢ ܓܢܢ ܝܠܝܦܚ، ܝܢ ܐܢܫ̈ܐ ܡܘܠܦܐ ܝܢܐ ܩܐ ܕܝܢ، ܝܢ ܚܕܟܡܐ ܩܕܡܝܬ̈ܐ ܩܘܡܐ ܝܢܐ ܩܕ ܐܚܢܢ ܠܐ ܝܘܚ ܡܨܝܐ control ܥܒܕܚ ܠܗܘܢ، ܝܢ ܚܕܟܡܐ ܐܢܫ̈ܐ ܒܠܟܐ ܒܩܨܕ ܚܕ ܫܘܠܐ ܥܒܝܕܐ ܝܢܐ، ܘܐܚܢܢ ܐܢܝ ܝܠܝܦܚ ܘܥܒܝܪܐ ܝܢܐ ܓܘ ܬܚܡܢܝܬ̈ܐ ܕܝܢ، ܘܝܗܒܢܐ ܩܐ ܕܝܢ ܟܬܢܘܝܬܐ، ܣܒܒ ܙܕܘܥܬܐ ܕܡܓܕ ܠܝܬ ܠܗ ܚܕ ܝܘܬܪܢܐ ܩܐ ܕܝܢ. ܐܚܟܝ ܐܢ ܠܐ ܝܠܗ ܩܐ ܒܘܬ، ܬܢܚ، ܚܡܝܬܐ، ܩܘܡܬܐ ܕܚܕ ܩܝܘܢܕܝܢܘܣ ܩܐ ܕܝܢ، ܝܢ ܚܡܝܬܐ ܕܝܢ ܡܢ ܩܕܡ ܢܦܠܚ ܓܘ ܚܕ ܩܝܘܢܕܝܢܘܣ، ܝܢ ܚܕ ܥܓܙܬܐ، ܐܢܝ ܙܕܘܥܝܬ̈ܐ ܨܦܝܝ ܝܢܐ. ܝܥܢܝ ܟܠ ܐܢܝ ܙܕܘܥܝܬ̈ܐ ܐܚܪ̈ܢܐ ܒܚܙܝܐ ܝܘܚ ܩܕ ܠܐ ܝܢܐ ܨܦܝܝ. ܡܢ ܟܠ ܓܒܐ ܩܕ ܩܝܡܚ ܐܚܢܢ ܬܚܡܢܚ ܒܣܝܗܝ، ܝܢ ܩܐ ܕܝܢ ܚܡܘܝܐ ܝܢܐ ܡܢ ܡܢܬܝܬܐ، ܚܡܘܝܐ ܝܢܐ ܡܢ، ܐܢ ܗܝܟ ܡܢܕܝ ܠܐ، ܚܡܘܝܐ ܝܢܐ ܡܢ ܩܕ ܗܘܚ ܚܕܟܡܐ ܐܢܫ̈ܐ ܚܕܝܐ ܝܢ ܪܗܬ ܚܝܚ ܓܘ ܕܐܗܐ ܚܝܘܬܐ. ܐܝܢܐ ܐܕܝܐ ܐܕܝܘܡ ܬܪܝ ܣܗܡ̈ܐ ܒܗܡܙܡܚ. ܚܕ ܒܣ ܕܚܕܟܐ ܒܘܫ ܙܘܕܐ ܒܬ ܥܒܪܚ ܓܘ ܡܥܢܝܐ ܕܐܗܐ، ܘܕܐܟܝ ܒܐܬܝܐ ܝܠܗ ܠܐܝܬܘܬܐ ܙܕܘܥܬܐ ܓܘ ܬܚܡܢܝܬ̈ܐ ܕܝܢ، ܓܘ ܚܝܘܬܐ ܕܝܢ. ܕܬܪܝ ܡܢܕܪܫ ܚܕ ܙܥܘܪܬܐ demonstration ܓܘ ܦܪܩܬܐ ܕܐܗܐ ܚܘܪܙܐ ܒܬ ܗܘܝ ܠܢ، ܩܕ ܕܐܟܝ ܟܐ ܡܨܚ ܦܪܩܚ ܡܢܗ ܪܒܐ ܒܗܣܢܝܘܬܐ. ܘܡܢܕܝ ܩܕܡܝܐ ܝܠܗ ܩܕ ܐܚܢܢ ܗܡܙܡܚ ܒܣܘܗ، ܕܡܓܕ ܝܕܥܚ ܙܕܘܥܬܐ ܕܐܟܝ ܒܐܬܝܐ ܝܠܗ ܠܐܝܬܘܬܐ. ܙܕܘܥܬܐ ܐܝܟ ܕܫܒܬܐ ܕܥܒܪ ܙܐ ܗܘܡܙܡ ܠܢ ܒܣܘܗ، ܝܠܗ ܚܕ ܪܓܘܫܝܐ. ܝܥܢܝ ܝܠܗ ܚܕ feelings. ܩܕ ܐܚܢܢ ܗܘܝ ܠܢ ܐܗܐ ܪܓܘܫܝܐ، ܐܚܢܢ ܬܪܝ ܡܢܕܝܢ̈ܐ ܒܥܒܕܚ ܓܘ ܬܚܡܢܝܬ̈ܢ، ܓܘ ܡܘܚܐ ܕܝܢ. ܐܝ ܩܕܡܝܬܐ ܝܠܗ ܚܕܟܡܐ ܨܠܡ̈ܐ، ܚܕܟܡܐ ܫܟܠ̈ܐ، ܚܕܟܡܐ images ܡܝܬܚ ܩܡ ܦܬܢ. ܘܕܬܪܝ dialogue ܩܕ ܐܚܢܢ ܐܝܬܠܢ، ܗܡܙܡܬܐ، conversation ܩܕ ܓܘ ܡܘܚܐ ܕܝܢ ܐܝܬܢ، internal dialogue ܕܝܢ، ܐܢܝ ܬܪܝ ܡܢܕܝܢ̈ܐ ܩܕ ܡܥܒܘܕܐ ܝܢܐ ܐܚܢܢ ܙܕܥܚ ܝܢ ܐܗܐ ܪܓܘܫܝܐ ܕܙܕܘܥܬܐ ܒܪܝܐ ܩܐ ܕܝܢ. ܘܐܚܢܢ ܐܢ ܒܥܝܚ، ܝܥܢܝ، ܦܪܩܚ ܡܢ ܕܐܗܐ ܙܕܘܥܬܐ، ܐܢܝ ܬܪܝ ܡܢܕܝܢ̈ܐ ܓܪܓ ܪܒܐ ܨܦܝܝ ܝܕܥܚ ܠܗܘܢ. ܝܕܥܚ ܡܐܝܟܐ ܫܪܘܝܐ ܝܢܐ، ܕܐܟܝ ܒܐܬܝܐ ܝܢܐ ܠܐܝܬܘܬܐ، ܩܕ ܡܨܚ ܝܠܦܚ ܒܣܝܗܝ ܩܕ ܕܐܟܝ ܦܪܩܚ ܡܢܗ. ܣܒܒ ܗܠ ܕܗܝ ܥܕܢܐ ܕܐܚܢܢ ܠܐ ܝܘܚ ܒܝܕܥܐ ܡܢ ܡܘܕܝ ܒܙܕܥܐ ܝܘܚ، ܪܒܐ ܟܬܘܢ ܝܠܗ ܦܪܩܚ ܡܢܗ. ܗܪ ܗܕܟ ܐܢ ܚܕ ܩܛܪܐ ܐܚܢܢ ܐܝܬܠܢ ܓܘ ܚܝܘܬܢ ܬܢܚ، ܐܡܪܝܟܝܐ ܟܐ ܬܢܝ، the first step to solve a problem is to recognize there is one. ܝܥܢܝ ܐܢ ܒܥܝܚ ܚܕ ܩܛܪܐ ܐܚܢܢ ܫܪܚ ܠܗ ܓܘ ܚܝܘܬܐ، ܩܕܡܝܬܐ ܓܪܓ ܝܕܥܚ ܝܠܗ ܚܕ ܩܛܪܐ. ܘܐܚܢܢ ܠܐ ܩܒܠܚ ܠܗ ܡܐܟ ܩܛܪܐ، ܡܐܟ ܚܕ ܟܬܢܘܝܬܐ، ܚܘܒ ܗܝܟ ܥܕܢܐ ܠܐ ܫܪܚ ܠܗ، ܣܒܒ ܠܐ ܝܘܚ ܦܝܫܐ، ܝܥܢܝ، motivate ܗܘܝܐ، ܠܐ ܝܘܚ ܒܚܙܝܐ ܠܙܡ ܩܕ ܐܗܐ ܡܢܕܝ ܫܪܚ ܠܗ. ܘܐܗܐ ܠܐ، ܝܥܢܝ، primary step ܝܠܗ، ܠܐ ܦܨܘܠܬܐ ܩܕܡܝܬܐ ܝܠܗ ܩܕ ܝܕܥܚ ܐܗܐ ܠܐ ܝܠܗ ܨܦܝܝ ܩܐ ܕܝܢ. ܡܢ ܓܒܐ ܕ، ܝܥܢܝ، blame ܥܒܕܚ ܩܐ ܐܢܫ̈ܐ، ܝܢ ܬܢܚ stories ܙܪܙܚ، ܚܩܝܬ̈ܐ ܙܪܙܚ، ܩܡܘܕܝ ܚܒܝܠܐ، ܝܕܥܚ ܩܕ ܐܗܐ ܝܠܗ ܚܕ ܟܬܢܘܝܬܐ، ܝܠܗ ܚܕ problem ܓܘ ܚܝܘܬܐ ܕܝܢ. So ܡܢ ܒܬܪ ܩܕ ܐܚܢܢ ܒܪܫܚ ܩܕ ܐܗܐ ܟܬܢܘܝܬܐ، ܐܗܐ ܙܕܘܥܬܐ ܝܠܗ ܚܕ ܟܬܢܘܝܬܐ، ܐܚܢܢ ܓܪܓ solve ܥܒܕܚ ܠܗ، ܐܡܪܝ ܓܪܓ ܐܙܠܚ ܚܙܚ ܡܘܕܝ ܐܗܐ create ܥܒܕܐ ܝܠܗ. ܣܒܒ ܐܚܢܢ ܗܝܟ ܡܢܕܝ ܠܐ ܡܨܚ ܬܚܡܢܚ، ܗܝܟ ܡܢܕܝ ܠܐ ܡܨܚ ܨܠܡܢܚ ܠܗ، ܗܝܟ ܪܓܘܫܝܐ ܠܐ ܡܨܚ ܗܘܝ ܠܢ ܐܠܐ ܬܪܝ ܡܢܕܝܢ̈ܐ ܩܕܡܝ. ܚܕ ܡܢܕܝ ܡܝܬܚ ܩܡ ܥܝܢܢ، ܚܕ image، ܝܢ ܚܕ dialogue ܗܘܝ ܠܢ، ܚܕ ܗܡܙܡܢ، ܚܕ ܚܒܪܐ. ܐܕܝܐ ܩܐ ܛܘܦܣܐ ܬܢܚ ܚܕ ܡܢܕܝ ܪܒܐ، ܪܒܐ ܦܫܝܛܐ. ܝܥܢܝ ܟܠ ܫܘܠܐ ܩܕ ܐܚܢܢ ܒܥܝܚ ܥܒܕܚ ܠܗ. ܩܕܡܬܐ، ܪܒܐ ܐܢܫ̈ܐ ܐܝܟ ܕܝܝ، ܐܢܐ ܠܐ ܝܘܢ morning person، ܪܒܐ ܐܢܫ̈ܐ ܠܐ ܝܢܐ ܐܢܫ̈ܐ ܕܩܝܡܬܐ، so ܕܝ ܠܐ ܐܬܝܐ ܩܝܡܝ. ܐܝܢܐ ܟܠܢ ܒܩܝܡܐ ܚܕ ܥܕܢܐ، ܠܐ ܝܘܚ ܒܕܡܟܐ ܟܠ ܝܘܡܐ. ܐܢ ܐܙܠܚ ܒܪܝܐ ܚܕܟܐ ܚܙܚ ܕܐܟܝ ܐܚܢܢ ܒܩܝܡܚ، ܕܐܟܝ ܒܪܫܚ، ܡܢܕܪܫ ܒܐܬܝܐ ܝܠܗ ܠܕܐܝܐ ܩܕ ܚܕ ܡܢܕܝ ܬܚܡܘܢܚ ܓܘ ܡܘܚܢ. ܝܢ ܥܕܢܐ ܕܪܫܚ ܩܡܘ ܠܐ ܝܘܚ ܒܩܝܡܐ ܡܢ ܕܘܟܬܢ. ܚܕܟܡܐ ܐܢܫ̈ܐ ܩܝܡܝ، ܗܪ ܗܝ ܥܕܢܐ ܕܪܫ ܠܗܘܢ ܐܠ ܒܠܟܐ ܩܝܡܝ ܡܢ ܕܘܟܬܐ. ܚܕܟܡܐ ܐܢܫ̈ܐ ܚܕܟܐ ܟܐ ܗܘܝ ܓܪܡܘܠܐ ܓܘ ܕܘܟܬܐ، ܚܕܟܐ ܦܪܬܠܝ ܠܐ ܝܗܒܐ، ܚܕܟܐ ܦܪܬܠܝ ܠܐ ܝܗܒܐ، ܚܕܟܐ ܒܬ ܗܘܝ ܬܚܡܘܢܐ، ܐܕܝܐ cell phone ܟܣܠܗ، ܒܬ ܗܘܝ ܓܫܘܩܐ ܘܚܕ ܡܬܚܐ ܡܘܪܝ ܬܡܐ. ܗܠܒܬ ܐܢܐ ܗܡܙܘܡܢ in general. ܐܝܢܐ ܡܘܕܝ ܗܘܝܐ ܝܠܗ ܩܕ ܐܢܫܐ ܒܩܝܡܐ ܝܠܗ؟ ܡܘܕܝ ܗܘܝܐ ܝܠܗ ܩܕ ܒܪܫܐ ܝܠܗ، ܒܩܝܡܐ ܝܠܗ ܘܫܪܝ ܠܗ ܒܚܝܘܬܗ؟ ܬܪܝ ܡܢܕܝܢ̈ܐ ܩܘܡܢܐ، ܝܢ ܚܕ ܫܟܠܐ ܡܝܐ ܚܕ ܬܚܡܢܝܬܢ، ܩܐ ܛܘܦܣܐ ܬܢܐ ܚܕ ܐܢܫܐ ܦܠܚܢܐ ܝܠܗ، ܘܠܐ ܝܠܗ the morning person. ܠܐ ܒܥܝ ܩܝܡܬܐ ܓܠܕܐ ܚܘܫ ܘܠܐ ܐܬܝܐ ܩܡܝ. ܐܝܢܐ ܓܪܓ ܩܡ ܐܙܠ ܫܘܠܐ، ܣܒܒ ܐܢ ܠܐ ܐܙܠ ܫܘܠܐ ܒܬ ܦܠܛܝ ܠܗ. So، ܡܘ ܝܠܗ ܬܚܡܘܢܐ ܐܗܐ ܐܢܫܐ؟ ܐܢܝ ܬܚܡܢܝܬ̈ܐ ܩܕܡܝܬܐ ܬܚܡܘܢܐ ܩܕ ܐܢܐ ܠܐ ܩܝܡܢ، ܡܘ ܒܬ ܗܘܝܐ؟ ܘܐܡܪܐ ܚܕ ܕܪܢ ܡܛܢ، ܝܢ مثلا ܒܨܝ ܒܠܟܐ ܟܪܒ، ܝܢ ܚܘܫ ܘܠܐ ܐܬܝܐ. ܗܪ ܐܢܝ ܬܚܡܢܝܬ̈ܐ entertain ܥܒܕܐ ܝܠܗ، ܐܝܢܐ ܚܕ ܥܕܢܐ ܡܛܝܐ ܝܠܗ ܩܕ ܒܝܕܥܝܐ ܝܠܗ، ܝܥܢܝ ܐܢ ܐܕܝܐ ܐܚܪܢܐ ܠܐ ܩܡ ܘܐܙܠ، ܝܢ ܡܢ ܫܘܠܐ ܒܬ ܦܠܛܝ ܠܗ، ܝܢ ܟܪܟܪܝ ܒܪܝܫܗ، ܝܢ ܒܬ ܡܢܚܣܝ ܠܗ. ܘܗܘ ܡܢܕܝ ܪܒܐ ܓܪܘܘܣܐ ܝܠܗ، ܗܝ ܩܠܐ ܕܗܘ ܐܢܫܐ ܩܕ ܒܬ ܡܢܚܣ ܠܗ، ܝܢ ܗܘ ܫܟܠܐ ܩܕ ܒܬ ܦܐܫ ܡܘܢܚܣܐ، ܝܢ ܒܬ ܦܐܫ ܢܚܝܦܐ، ܪܒܐ ܓܪܘܘܣܐ ܝܠܗ. ܚܕ ܡܢܕܝ ܪܒܐ ܡܙܕܝܢܐ ܝܢ ܡܓܘܓܢܐ ܥܒܕ ܠܗ ܩܕ ܐܢܫܐ ܒܩܝܡܐ ܝܠܗ ܡܢ ܕܘܟܬܗ ܘܒܪܚܛ ܠܗ. ܘܒܪܣ ܚܕܟܡܐ ܐܢܫ̈ܐ ܐܝܬܢ ܚܕ ܦܨܠܐ ܐܚܪܬܐ ܬܚܡܘܢܐ، ܐܢܝ ܕܩܕ ܗܡܫܐ، ܝܥܢܝ، ܟܐ ܚܙܝ ܩܐ ܓܢܝܗܝ ܗܘ ܫܘܠܐ ܩܕ ܬܚܡܘܢܐ ܒܣ ܘܕܘܢܐ already ܥܒܕܗ. ܐܢܝ ܝܢܐ ܩܕ ܪܒܐ ܓܠܕܐ ܩܝܡܝ، ܣܒܒ ܥܕܢܐ ܗܪ ܒܪܫܐ ܝܢܐ ܒܚܙܝܐ ܝܢܐ ܩܐ ܓܢܝܗܝ ܕܘܢܐ ܓܠܐ ܒܠܒܫܐ ܘܕܘܢܐ ܒܪܚܫܐ. So ܪܒܐ ܗܣܢܝ ܝܠܗ ܩܬܝ ܩܕ ܐܚܟܝ follow ܒܪܚܫܐ ܝܢܐ ܒܬܪ ܕܗܝ ܬܚܡܢܬܐ. ܘܐܢܝ ܐܢܫ̈ܐ ܗܝܟ ܥܕܢܐ appointment ܕܝܗܝ ܠܐ miss ܥܒܕܝ ܠܗ، ܗܡܫܐ ܒܥܕܢܐ ܟܐ ܗܘܝ، ܪܒܐ punctual ܝܢܐ. ܘܚܕ ܚܕ ܙܕܥܝ ܡܢ ܪܡܘܬܐ. ܘܚܕ ܥܠܬܐ ܕܐܠܗܐ ܠܐ ܦܨܠܐ ܬܚܡܢܬܐ ܝܠܗ، ܣܒܒ ܥܕܢܐ ܒܟܠܝܐ ܝܢܐ ܠܣܝܦܐ ܕܓܪܐ، ܩܐ ܓܢܝܗܝ ܒܚܙܝܐ ܝܢܐ ܒܝܠ ܒܢܦܠܐ، so ܒܙܕܥܝܐ ܝܢܐ، ܗܡܫܐ ܟܐ ܙܕܥܝ. So ܐܝ ܒܥܝܢ ܬܢܢ ܩܕ ܐܝܐ ܝܠܗ ܗܝ ܦܨܠܐ ܬܚܡܢܬܐ ܩܕ ܐܚܢܢ ܡܥܒܘܕ ܠܗ ܩܬܢ ܩܕ ܡܘܕܝ ܪܓܘܫܝܐ ܗܘܝ ܠܢ. ܐܕܝܐ ܩܕ ܚܕ ܒܘܫ ܙܘܕܐ ܦܪܡܝܚ ܡܘܕܝ ܐܚܢܢ ܥܒܕ، ܡܘܕܝ ܩܐ ܕܝܢ compel ܥܒܕ ܠܗ، ܡܘܕܝ ܩܐ ܕܝܢ motivate ܥܒܕ ܠܗ ܓܘ ܚܝܘܬܐ ܩܕ ܒܫܩܠܚ ܩܛܥܝܬ̈ܐ ܦܪ̈ܝܫܐ، ܣܒܒ ܒܝܕܥܝܐ ܩܕ ܐܝܬܠܢ ܚܕ ܟܬܘܢܝܬܐ، recognize ܕܗܘܝܚ، ܦܘܪܡܝܚ ܩܕ ܐܗܐ ܡܢܕܝ ܠܐ ܝܠܗ ܨܦܝܝ ܩܬܢ، ܕܐܟܝ ܫܚܠܦܚ ܠܬܢ ܐܗܐ ܡܢܕܝ، ܕܐܟܝ motivate ܥܒܕܚ ܩܐ ܓܢܢ. Research ܡܚܙܘܝܐ ܝܠܗ ܩܕ ܬܪܝ ܡܢܕܝܢ̈ܐ ܩܐ ܕܝܢ motivate ܥܒܕܢ ܟܠ ܫܘܠܢ̈ܐ ܩܕ ܥܒܕܚ ܓܘ ܚܝܘܬܐ ܕܝܢ، ܡܢ ܦܘܠܚܢܢ، ܡܢ ܗܡܙܡܬܢ، ܡܢ ܝܗܒܐ ܫܩܠܐ ܩܕ ܡܢ ܐܚܪ̈ܢܐ ܐܝܬܠܢ، ܡܢ ܕܐܢܝ ܩܛܥܝܬ̈ܐ ܩܕ ܒܬ ܕܒܩܚ ܓܘ ܚܝܘܬܢ، ܕܙܥܘܪ̈ܐ ܝܢ ܓܘܪ̈ܐ ܟܠ ܡܕ ܥܒܕܚ، ܐܢܝ ܟܠܗ ܬܠܝܐ ܝܢܐ ܠܬܪܝ ܡܢܕܝܢ̈ܐ. ܝܢ ܝܢܐ ܐܚܢܢ ܓܪܘܒܚ ܩܕ ܡܪܥܐ ܝܢ pain avoid ܥܒܕܚ ܠܗ، ܟܪܬܚ ܡܢܗ، ܝܢ ܒܪܫܚ ܠܓܒܐ ܕܒܣܡܘܬܐ، ܒܪܫܚ ܠܓܒܐ ܕܚܕܘܬܐ، ܠܓܒܐ ܕܚܕ ܡܢܕܝ ܩܕ ܩܐ ܕܝܢ ܡܚܕܘܝܐ ܝܠܗ. So ܐܢܝ ܬܪܝ ܝܢܐ the motivators, biggest motivators ܓܘ ܚܝܘܬܐ ܕܝܢ. ܘܩܕ ܐܚܢܢ ܗܘ ܡܢܕܝ ܩܕ ܒܥܝܚ ܥܒܕܚ ܠܗ، ܩܕ ܐܙܠܚ ܠܓܒܗ ܘܦܪܩܚ ܡܢ ܕܗܘ ܡܢܕܝ ܕܠܐ ܝܘܚ ܒܥܝܐ ܥܒܕܚ ܠܗ، ܓܪܓ ܐܢܝ ܬܪܝ ܡܢܕܝܢ̈ܐ ܫܝܚ ܠܗܘܢ ܒܝܗ، associate ܥܒܕܚ ܡܢܗ. ܩܐ ܛܘܦܣܐ ܕܐܟܝ؟ ܚܕ example ܪܒܐ، ܛܘܦܣܐ ܪܒܐ ܦܫܝܛܐ، ܐܝܟ ܟܪܒܐ ܩܐ ܛܘܦܣܐ ܬܢܚ. ܐܢ ܐܢܐ ܐܝܬܠܝ ܐܕܝܐ ܟܪܒܐ، ܘܒܝܕܥܝܢ ܩܕ ܠܐ ܝܠܗ ܨܦܝܝ، ܒܝܕܥܝܢ ܐܢܫ̈ܐ ܥܓܘܙ ܝܢܐ ܡܢܝ، ܒܝܕܥܝܢ ܒܘܫ ܙܘܕܐ ܟܐ ܥܓܙܝ ܐܢ ܐܢܫ̈ܐ ܩܕ ܩܘܪܒܐ ܝܢܐ ܥܠܝ، ܡܐ ܚܕܡܐ ܕܟܠܦܬ، ܝܢ ܐܢܫ̈ܐ ܩܕ ܪܒܐ ܡܢܝܗܝ ܐܝܬܠܝ ܝܗܒܐ ܫܩܠܐ. ܐܢ ܬܢܚ ܐܢܐ ܕܐܟܝ ܦܪܩܢ ܡܢܗ، ܟܐ ܡܨܚ ܚܕ ܫܘܠܐ ܥܒܕܚ، ܟܐ ܡܨܚ fast forward ܥܒܕܚ ܠܗ. ܬܢܚ ܩܐ ܛܘܦܣܐ، ܐܢ ܐܢܐ ܒܕܐܗܐ ܟܪܒܐ ܐܙܠܢ ܩܕܡܝܐ، ܟܪܒܐ ܟܡܐ ܝܠܗ، ܚܕ ܐܢܫܐ ܒܟܪܒܐ ܝܠܗ، ܐܢ ܠܐ ܝܠܗ ܒܪܫܐ، ܝܥܢܝ، ܬܪܘܓܘ، ܒܘܫ ܙܘܕܐ ܡܙܝܘܕ ܠܗ ܠܗ. ܘܬܚܡܢܚ ܩܕ ܐܢܐ ܐܗܐ ܫܘܠܐ ܗܪ ܐܙܠܢ ܒܝܗ، ܓܘ ܐܫܬܐ ܝܪ̈ܚܐ، ܓܘ ܚܕ ܫܢܬܐ، ܬܠܬ ܫܢ̈ܐ، ܚܡܫܐ ܫܢ̈ܐ ܐܚܪ̈ܢܐ، ܐܢܐ ܐܝܟܐ ܒܬ ܗܘܢ؟ ܡܘܕܝ ܫܘܠܢ̈ܐ ܒܬ ܩܘܡܝ ܒܪܝܫܐ ܕܝܝ، ܝܥܢܝ ܟܪܒܐ ܕܝܝ ܒܣ ܒܬ ܗܘܐ ܐܢܐ ܒܬ ܗܘܢ ܚܕ ܫܘܠܐ ܒܬ ܥܒܕܢ، ܝܥܢܝ ܡܢ ܓܒܐ ܕܚܘܟܡܐ ܒܬ ܢܦܠܢ ܓܘ problem، ܝܢ ܐܢ ܠܐ، ܐܢ ܠܐ ܝܠܗ ܪܒܐ ܟܪܒܝ ܒܕܗܘ ܦܨܠܐ radical، ܟܐ ܡܨܢ ܗܕܡܐ ܕܒܝܬܝ ܥܓܙܢ ܩܕ ܒܫܡܢ ܬܢܢ ܩܕ ܐܗܐ ܝܠܗ ܪܒܐ، unfortunately، ܪܒܐ ܒܘܫ ܡܥܡܘܠ ܝܠܗ، ܝܥܢܝ ܒܘܫ ܙܘܕܐ ܐܢܝ ܐܢܫ̈ܐ ܩܕ ܐܢܝ ܕܘܒܪܐ ܐܝܬܠܗܘܢ ܟܠܦܬ ܓܢܝܗܝ ܐܢܝ ܐܢܫ̈ܐ ܩܘܪܒܐ ܥܠܝܗܝ ܒܘܫ ܙܘܕܐ ܟܐ ܥܓܙܝ. ܘܝܢ ܟܐ ܡܨܢ، ܝܢ ܓܘ business ܟܐ ܡܙܢ ܒܬܪܐ، ܟܐ ܡܨܢ ܐܢܐ business associate ܐܝܬܢ ܥܓܙܢ، ܝܥܢܝ customers ܩܕ ܡܢܝܗܝ deal ܥܒܕܢ، ܝܢ ܒܚܕ ܦܨܠܐ ܐܝܬܠܝ ܚܕ ܝܗܒܐ ܫܩܠܐ ܡܢܝܗܝ، ܐܗܐ ܟܪܒܝ ܟܡܐ ܟܐ ܡܨ ܚܘܙܕܓܐ ܡܝܐ. ܘܐܢ ܐܚܢܢ fast forward ܥܒܕܚ ܠܗ، ܐܡܪܢ ܚܕ ܡܬܚܐ ܩܕܡܝܐ، ܘܚܙܚ ܡܘܕܝ ܓܘܢܚܐ ܟܐ ܡܨܝ ܩܘܡܝ ܩܐ ܕܝܢ، ܐܝܐ ܩܐ ܕܝܢ، ܝܥܢܝ، compel ܥܒܕܐ ܝܢ motivate ܥܒܕܐ ܩܕ ܐܚܢܢ ܐܝܕܐ ܓܪܫܚ ܡܢܗ. So ܚܕ ܐܘܪܚܐ ܐܝܐ ܝܠܗ ܩܕ ܐܚܢܢ ܦܪܩܚ ܡܢ ܕܐܗܐ ܚܣܝܬ، ܡܢ ܕܐܗܐ ܕܘܒܪܐ ܩܕ ܐܚܢܢ ܐܝܬܠܢ ܥܓܘܙ ܠܗ ܩܬܢ. ܗܘ ܡܢܕܝ ܕܬܪܝ ܩܕ ܐܝܬܢ ܐܗܐ ܝܠܗ ܩܕ ܐܚܢܢ، ܝܥܢܝ، experience، ܢܣܝܢܐ ܡܚܙܘܝܐ ܝܠܗ ܩܕ ܐܚܢܢ ܥܕܢܐ ܦܝܫܚ ܓܘ ܚܕ ܬܚܡܢܬܐ، ܓܘ ܚܕ ܦܨܠ ܬܚܡܢܬܐ، ܐܦܢ ܝܠܗ ܓܠܛܐ، ܠܐ ܝܘܚ ܦܠܛܐ ܡܢ ܓܘܗ. ܐܢ ܠܝܬܠܢ ܒܣ adjust ܥܠܗ، ܠܐ ܝܘܚ ܦܠܛܐ ܡܢܗ. ܗܘ ܛܘܦܣܐ ܩܕ ܟܐ ܡܨܝ ܝܗܒܢ ܝܠܗ ܐܡܪܐ ܐܢ ܦܩܐ ܪܦܬ ܠܗ ܓܘ ܚܕ ܡܐܢܐ ܡܝܐ ܒܪܕܚܐ، ܪܦܬ ܠܗ ܓܘ ܕܗܘ ܡܐܢܐ ܒܢܕܝܐ ܒܕܪ، ܠܐ ܦܝܫܐ ܬܡܐ. ܐܝܢܐ ܐܢ ܡܬܬ ܠܗ ܓܘ ܚܕ ܡܐܢܐ ܡܝܐ ܩܝܪܐ، ܢܝܚܐ ܢܝܚܐ ܡܫܚܢܬ ܠܗܘܢ، ܢܝܚܐ ܢܝܚܐ ܡܫܚܢܬ ܠܗܘܢ، ܗܠ ܕܫܪܝ ܒܪܕܚܐ، ܬܡܐ ܒܝܩܕܐ ܒܬ ܒܫܠܐ ܐܝܢܐ ܠܐ ܦܠܛܐ ܒܕܪ. ܐܝܐ ܝܠܗ ܚܕ ܛܘܦܣܐ ܪܒܐ ܟܐ ܡܦܠܚܝ ܠܗ. ܘܐܢ ܐܚܢܢ ܓܫܩܚ ܠܚܝܘܬܐ ܕܝܢ، ܟܬܘܢܝܬ̈ܐ ܩܕ ܐܝܬܠܢ، ܐܢܝ ܟܠ ܡܢܕܝ ܩܕ ܝܢܐ ܓܘ ܚܝܘܬܐ ܕܝܢ ܥܙܘܙܢܐ ܩܬܢ، ܘܚܕ ܡܢܕܝ ܪܒܐ ܝܪܝܟܐ ܝܠܗ، ܒܕܡܝܐ ܩܐ ܕܐܢܝ. ܣܒܒ ܠܐ ܝܘܚ ܒܥܝܐ ܫܚܠܦܐ، ܐܚܢܢ ܠܐ ܝܘܚ ܒܥܝܐ ܫܘܚܠܦܐ، ܪܒܐ ܟܬܘܢ ܝܠܗ ܩܬܢ. ܒܟܠ ܡܢܕܝܢ̈ܐ ܩܕ ܗܡܙܡܚ، ܝܥܢܝ ܗܡܙܡܚ ܠܗܘܢ ܒܣ ܠܐ ܝܘܚ ܒܥܝܐ ܫܚܠܦܐ، ܒܥܝܐ ܝܘܚ ܕܗܘ ܦܨܬ ܩܕ ܐܝܒܗ ܚܪ ܦܝܫܚ ܘܚܕ ܚܕ ܓܗܐ ܡܝܬܚ ܚܕܐ، ܦܪܩܚ ܚܕܐ ܓܘ ܕܗܝ ܟܬܘܢܝܬܢ، ܝܥܢܝ ܠܐ ܝܘܚ ܦܠܛܐ ܒܕܠ. ܐܝܢܐ ܥܠܬܐ ܩܕ fast forwarding ܩܕ ܐܡܪܢ ܐܢܫܐ ܟܡܐ ܡܦܠܚ ܠܗ ܓܘ ܚܝܘܬܐ ܩܕ ܝܢܐ ܡܡܛܘܝܐ ܩܐ ܕܗܝ ܕܘܫܬܐ ܩܕ ܟܬܘܢܝܬܐ ܥܓܙܬܐ ܪܒܐ ܒܘܫ ܙܘܕܐ ܝܠܗ، ܪܒܐ ܒܘܫ vivid ܝܠܗ، ܒܘܫ ܬܢܚ tangible ܝܠܗ، ܡܨܝܐ ܩܕ ܚܕ ܓܢܣ ܫܩܠܚ ܠܗ، ܦܪܡܝܚ ܠܗ، ܐܢ ܪܓܫܬܐ ܕܝܢ ܓܢܣ ܒܫܩܠܐ ܝܢܐ، ܗܝ ܥܕܢܐ ܒܢܕܝܚ ܦܠܛܚ ܡܢ ܕܗܝ ܡܣܠܐ. ܩܐ ܕܝ ܝܠܗ ܐܢܢܩܝܬܐ ܩܕ ܐܗܐ ܫܘܠܐ ܕܐܟܠܢ. ܘܡܢܕܝ ܬܠܬܐ ܝܠܗ ܩܕ ܐܚܢܢ ܬܚܡܢܚ، ܝܥܢܝ ܗܠ ܐܕܝܐ ܡܘܕܝ ܙܕܘܥܝܬ̈ܐ ܗܘܝܢܐ ܓܘ ܚܝܘܬܐ ܕܝܢ، ܘܐܕܝܐ ܒܝܕܥܝܐ ܝܘܚ ܩܕ ܗܐ ܒܣ ܝܗܘܐ، ܠܐ ܝܗܘܐ ܠܙܡ ܙܕܥܚ ܗܘܐ. ܝܥܢܝ ܡܘܕܝ ܫܘܠܢ̈ܐ ܟܐ ܡܨܚ ܗܘܐ ܥܒܕܚ ܗܘܐ ܩܕ ܙܕܘܥܬܐ ܩܐ ܕܝܢ ܡܟܠܝܬ ܠܗ، ܡܘܕܝ ܚܒܪ̈ܢܐ ܟܐ ܡܨܚ ܗܘܐ ܬܢܚ ܗܘܐ ܩܕ ܙܕܘܥܬܐ ܩܐ ܕܝܢ ܡܟܠܝܬ ܠܗ، ܝܥܢܝ ܡܘܕܝ ܦܨܠܐ ܕܐܢܫܐ ܟܐ ܡܨܚ ܗܘܐ ܥܒܕܚ ܗܘܐ ܐܕܝܘܡ، ܐܝܢܐ ܙܕܘܥܬܐ ܩܕ ܡܢ ܚܕܟܡܐ ܡܢܕܝܢ̈ܐ ܗܘܝܐ ܝܢܐ ܘܗܐ ܒܣ ܕܝܗܘܐ، ܩܐ ܕܝܢ ܡܟܠܝܐ ܝܢܐ ܘܠܐ ܝܘܚ ܡܛܝܐ ܠܕܐܢܝ ܡܢܕܝܢ̈ܐ ܩܕ ܒܥܝܐ ܝܘܚ ܗܘܐ. ܘܗܪ ܗܕܟ ܐܙܠܚ ܠܕܥܬܝܕ ܕܝܢ، ܚܙܚ ܡܘܕܝ ܡܢܕܝܢ̈ܐ ܟܐ ܡܨܚ ܐܕܝܐ ܐܕܝܘܡ ܩܕܡܝܐ ܟܠܚ، ܝܢ ܫܚܠܦܚ ܠܗܘܢ، ܝܢ ܠܐ ܫܒܩܚ ܐܢܝ ܙܕܘܥܝܬ̈ܐ ܩܕ ܐܝܬ ܗܘܐ ܠܢ ܓܘ ܕܥܒܪ، ܗܠ ܡܢ ܐܬܝ ܓܘ ܕܥܬܝܕ ܕܝܢ ܟܠ ܚܝܘܬܐ ܡܢ ܗܘܝ، ܘܕܐܟܝ ܟܐ ܡܨܝ ܐܢܝ ܡܢܕܝܢ̈ܐ ܩܐ ܕܝܢ ܫܚܠܦܝ. ܘܐܢܝ ܡܢܕܝܢ̈ܐ ܕܡܓܕ ܒܠܟܐ ܚܕ ܒܕܡܝܐ ܝܢܐ ܪܒܐ philosophical concepts، ܐܝܢܐ ܝܢܐ ܚܕ ܣܗܡܐ ܡܢ ܚܝܘܬܐ ܕܝܢ، ܡܢ reality ܕܚܝܘܬܐ ܕܝܢ. ܗܘ famous philosopher Dante ܐܡܪܐ ܩܕ ܚܝܘܬܐ ܕܝܢ ܡܠܝܬܐ ܝܗܘܐ ܡܢ ܚܕܟܡܐ ܓܘܪ̈ܒܐ، ܓܘܢܓܪ̈ܐ ܪܒܐ ܥܣܩ̈ܐ ܘܥܓܙܢ̈ܐ، ܘܪܒܐ ܡܢܝܗܝ ܕܠܐ ܩܘܡ ܠܗܘܢ ܓܘ ܚܝܘܬܐ ܕܝܝ. ܝܥܢܝ ܡܥܢܝܘܗ ܝܠܗ ܩܕ ܟܡܐ ܗܘܝ ܝܠܗ ܥܓܘܙܐ ܒܣ ܚܕܟܡܐ ܡܢܕܝܢ̈ܐ ܬܘܚܡܢ ܠܗ ܩܕ ܡܘ ܟܐ ܡܨܐ ܗܘܝܐ، ܡܘ ܒܬ ܗܘܝܐ ܒܪܝܫܝ، ܝܢ ܡܘ ܒܬ ܐܬܝܐ ܒܪܝܫܝ، ܘܟܡܐ ܥܓܙܐ ܝܠܗ ܒܣ، ܐܝܢܐ ܗܪ ܗܝܟ ܥܕܢܐ ܠܐ ܐܬܐ ܠܗܘܢ ܠܐܝܬܘܬܐ. So ܐܚܢܢ ܟܐ ܡܨܚ ܩܕ ܚܕ ܡܢܕܝܢ̈ܐ ܗܘܝ ܠܢ، ܘܟܡܐ ܒܘܫ ܨܦܝܝ ܝܠܗ ܩܕ ܐܕܝܐ ܩܕ ܒܪܓܫܚ ܩܕ ܐܝܬܢ ܐܗܐ ܡܢܕܝ، ܟܐ ܡܨܚ ܐܚܢܢ ܩܡ ܕܐܢܝ ܕܒܩܚ ܠܗܘܢ، ܘܐܗܐ ܫܘܠܐ ܥܒܕܚ ܠܗ، ܩܕ ܠܐ ܐܚܟܝ ܗܘܝ ܠܢ ܚܕ ܬܢܚ clear past ܝܢ ܕܥܒܪ ܕܝܢ، ܝܕܥܚ ܝܠܦܚ ܡܢܗ، ܐܝܢܐ ܗܪ ܗܕܟ ܐܕܝܐ ܚܝܚ ܒܕܗܘ ܦܨܠܐ ܕܐܚܢܢ ܒܥܝܐ ܝܘܚ، ܘܗܪ ܗܕܟ ܗܘܝ ܠܢ plan ܩܕ ܕܥܬܝܕ ܕܝܢ، ܩܕ ܕܐܟܝ ܟܐ ܡܨܚ ܕܥܬܝܕ ܕܝܢ ܦܪܩܚ ܡܢ ܕܐܢܝ ܙܕܘܥܝܬ̈ܐ، ܘܠܐ ܩܐ ܕܝܢ ܗܘܝ ܡܩܘܝܣܐ ܓܘ ܕܐܢܝ ܐܝܕܬ̈ܐ ܕܝܢ. ܐܚܟܝ ܠܐܟܐ ܚܕ ܡܕܟܪܬܐ ܒܥܝܢ ܥܒܕܢ ܒܣ ܕܐܗܐ ܩܛܥܬܐ، ܩܛܥܬܐ ܝܢ decisions، ܣܒܒ ܩܐ ܟܠ ܫܘܠܐ ܩܕ ܐܚܢܢ ܓܪܓ ܥܒܕܚ، ܠܙܡ ܝܠܗ ܝܥܢܝ ܩܛܥܚ، ܚܕ ܡܢܕܝ ܩܛܥܚ ܒܚܝܠܢ. ܥܕܢܐ ܚܕ ܡܢܕܝ ܒܩܛܥܐ ܝܘܚ ܠܬܚܡܢܬܢ ܩܕ ܥܒܕܚ ܠܗ، ܚܕ ܦܨܘܠܬܐ ܫܩܠܚ، ܟܡܐ ܡܢܕܝܢ̈ܐ ܩܘܡܐ ܝܢܐ ܩܕ ܐܢܝ ܓܠܕܐ ܓܪܓ ܡܢ ܩܡ ܦܬܢ ܫܩܠܚ ܠܗܘܢ، ܐܢ ܠܐ ܡܕܥܪܝ ܠܢ ܠܕܗܘ ܫܘܦܐ ܕܩܕܡܬܐ. ܗܘ ܡܢܕܝ ܩܕܡܝܐ ܝܠܗ ܩܕ ܐܚܢܢ ܬܚܡܘܢܚ، ܝܥܢܝ ܐܢܫ̈ܐ ܡܘ ܒܬ ܬܢܝ، ܝܐ ܐܢܫ̈ܐ ܚܘܫܝ ܠܐ ܐܬܝܐ ܐܕܝܐ ܡܢ ܗܕܡ̈ܐ ܕܟܠܦܬܢ، ܗܠ ܫܪܟܐ ܐܚܪܢܐ. ܗܘ ܡܢܕܝ ܬܪܝ ܝܠܗ ܩܕ ܫܘܚܠܦܐ ܒܐܬܝܐ ܝܠܗ ܪܒܐ ܟܬܘܢ ܩܐ ܕܝܢ، ܪܒܐ ܥܕܢܐ ܒܥܝܐ ܝܠܗ، ܪܒܐ effort ܒܥܝܐ ܝܠܗ، ܐܝܢܐ ܒܚܙܝܐ ܝܘܚ ܩܕ ܗܕܟܐ ܠܐ ܝܠܗ. ܫܘܚܠܦܐ ܟܠ ܡܢܕܝ ܫܚܠܘܦܐ ܝܢܐ ܒܚܕ، ܬܢܚ ܒܚܕ ܛܦܛܦܬܐ ܕܥܝܢܐ. ܦܘܠܘܣ ܫܠܝܚܐ ܒܐܡܪܐ ܩܕ ܟܠܢ ܠܐ ܡܝܬܚ ܐܝܢܐ ܟܠܢ ܒܫܚܠܦܚ، ܘܐܗܐ ܫܘܚܠܦܐ ܒܬ ܗܘܐ ܓܘ ܚܕ ܛܦܛܦܬܐ ܕܥܝܢܐ. ܩܡܘ؟ ܣܒܒ ܫܘܚܠܦܐ ܠܐ ܝܠܗ، ܝܥܢܝ ܩܐ ܛܘܦܣܐ ܚܕ ܐܢܫܐ ܒܥܝܐ ܝܠܗ ܚܕ ܫܘܚܠܦܐ ܡܝܬܐ ܓܘ ܚܝܘܬܗ، ܠܐ ܝܠܗ ܫܚܠܘܦܐ ܗܪ ܗܝ ܥܕܢܐ، ܐܝܢܐ direction ܕܚܝܘܬܗ ܦܬܗ ܒܬ ܗܘܐ ܠܗ. ܗܪ ܬܢܐ ܕܚܕ ܐܢܫܐ ܒܪܚܫܐ ܝܠܗ ܬܢܚ ܠܓܒܐ ܕܡܕܢܚܐ، ܘܒܟܠܝܐ ܝܠܗ ܘܦܪܬܘܠܐ ܝܠܗ ܦܬܗ ܥܒܕܐ ܠܗ ܠܓܒܐ ܕܡܥܪܒܐ. ܐܢܫܐ ܗܝܟ ܡܢܕܝ ܠܐ ܝܠܗ، ܚܕ ܦܨܘܠܬܐ ܠܐ ܝܠܗ ܫܩܝܠܐ. ܐܝܢܐ ܓܗܬܐ ܕܚܝܘܬܗ ܫܘܚܠܦܐ ܝܠܗ، ܦܨܠܐ ܕܬܚܡܢܬܗ ܫܚܠܘܦܐ ܝܠܗ، ܓܫܩܬܗ ܐܚܪܢܐ ܠܐ ܝܠܗ ܠܓܒܐ ܕܡܕܢܚܐ، ܝܠܗ ܠܓܒܐ ܕܡܥܪܒܐ. ܘܟܠ ܦܨܘܠܬܐ ܫܩܠ، ܐܦܢ ܕܪܒܐ ܣܘܪܬܐ ܕܗܘܝܐ، ܐܝܢܐ ܐܚܪܢܐ ܠܐ ܝܠܗ ܒܪܚܫܐ ܠܕܗܘ ܓܒܐ، ܒܪܚܫܐ ܠܕܗܘ ܓܒܐ ܐܚܪܢܐ. ܗܘ ܡܢܕܝ ܕܬܠܬܐ ܝܠܗ ܩܕ ܕܡܓܕ ܦܪܡܝܚ، ܝܥܢܝ ܕܐܟܝ ܐܢܐ ܫܘܠܢ̈ܐ ܥܒܕܚ ܠܗܘܢ، ܫܩܠܚ ܗܝܪܬܐ. ܐܡܪܢ، ܐܦ ܐܝܟ ܟܪܣܛܝܢܐ ܡܫܝܚܐ ܩܐ ܕܝܢ compel ܥܒܕ ܠܗ، ܐܡܪ ܠܗ، ܝܥܢܝ تشويق ܥܒܕ ܠܗ، encourage ܥܒܕ ܠܗ ܩܕ ܩܪܚ، ܐܡܪܚ ܬܦܬܫܘܢ ܡܢ ܟܬܒܐ، ܩܕ ܒܘܫ ܙܘܕܐ ܦܪܡܝܚ، ܒܘܫ ܙܘܕܐ ܝܕܥܚ، ܒܠܟܐ ܕܠܐ ܐܚܟܝ ܒܣ ܕܙܕܘܥܬܐ ܩܕ ܝܠܗ ܚܕ ܡܢ ܡܠܘܐܐ ܩܕ ܓܘ ܚܕܬܐ ܦܝܫܬܐ ܠܗ ܡܘܕܟܪܬܐ، ܐܝܢܐ ܐܝܬ ܩܕ ܐܙܠܚ ܒܬܪ ܡܢܕܝܢ̈ܐ ܝܠܦܚ. ܐܚܢܢ ܒܕܐܗܐ ܕܘܫܬܐ ܩܕ ܐܢܐ ܐܕܝܐ ܐܢܐ ܝܘܢ ܘܬܚܡܘܢ ܘܦܪܡܝܬܐ ܝܕܥܬܝ ܝܠܗ ܣܒܒ ܚܕ ܚܕ ܝܕܥܢ، ܚܕ ܚܕ ܝܠܦܢ. ܐܢ ܒܥܝܢ ܐܙܠܢ ܚܕ ܦܨܘܠܬܐ ܩܕܡܐ ܓܪܓ ܚܕܟܡܐ ܡܢܕܝܢ̈ܐ ܚܕܬܐ ܝܠܦܢ، ܚܕܟܡܐ، ܬܢܚ، skills ܚܕܬܐ ܝܠܦܢ، techniques ܚܕܬܐ ܝܠܦܢ، ܝܢ ܚܕܟܡܐ concept، ܚܕܟܡܐ ܣܘܟܠܐ ܚܕܬܐ ܦܪܡܝܢ، ܩܕ ܡܨܢ ܐܙܠܢ ܠܕܗܘ ܓܒܐ ܐܚܪܢܐ. ܘܚܪܬܐ ܐܝܟ ܕܐܡܝܪܝ ܩܕ ܡܝܬܚ ܠܩܡ ܥܝܢܢ، ܐܢ ܠܐ ܡܝܬܚ ܫܘܚܠܦܐ، ܕܐܟܝ ܒܬ ܗܘܝܐ ܚܝܘܬܐ ܕܝܢ؟ ܐܢ ܠܐ ܥܒܕܐ ܚܕܟܡܐ ܡܢܕܝ ܒܣ ܕܐܟܝ ܒܬ ܐܡܪ ܟܐ ܬܢܝ ܐܢ ܦܠܛ ܠܘܟ ܡܢ ܒܝܬܐ، ܚܕܟܡܐ ܡܢܕܝܢ̈ܐ ܨܦܝܝ ܟܐ ܩܒܡܝ، ܚܕܟܡܐ ܡܢܕܝܢ̈ܐ ܚܪܒܐ ܒܬ ܩܒܡܝ. ܐܢ ܠܐ ܦܠܛ ܡܢ ܒܝܬܐ ܗܝܟ ܡܢܕܝ ܠܐ ܩܒܡ. So ܒܠܟܐ ܕܪܒܐ، ܬܢܚ ܐܢ ܚܕ ܩܛܥܬܐ ܩܛܥ ܠܢ، ܚܕ ܫܘܠܐ ܥܒܕ ܠܢ، ܒܠܟܐ ܚܕ ܚܕ ܢܦܠܚ، ܠܐ، ܝܥܢܝ، ܡܢܬܝܚ ܒܝܗ، ܐܝܢܐ ܐܢ ܠܐ ܓܪܓ ܩܐ ܕܝܢ، ܝܥܢܝ، ܠܒܐ ܕܝܢ ܠܐ ܡܩܫܝ ܠܗ، ܣܒܒ ܩܒܠܚ ܩܕ ܚܕܟܡܐ flexible ܗܘܚ، ܩܒܠܚ ܩܕ ܗܝܟ ܐܢܫܐ ܒܚܕ ܓܗܐ ܗܝܟ ܫܘܠܐ ܠܐ ܝܠܗ ܡܘܝܘ ܠܐܝܬܘܬܐ، ܢܦܝܠܐ ܝܠܗ، ܚܠܝܛܐ ܝܠܗ، fail ܥܒܝܕܐ ܝܠܗ، ܐܝܢܐ ܡܢܕܪܫ ܚܝܫܐ ܝܠܗ ܐܗܐ ܫܘܠܐ ܥܒܝܕܐ ܝܠܗ ܩܕܡܝܐ ܘܡܬܚ ܠܗ ܩܕܡܝܢ ܩܕ ܒܠܟܐ ܕܐܠܗܐ ܦܠܚ، ܐܠܗܐ ܗܘܐ ܠܗ ܚܕ ܫܘܠܐ ܐܚܪܢܐ ܥܒܕܚ. ܐܝܢܐ ܐܢ ܡܓܕ clear ܥܒܕܚ ܠܗ ܩܐ ܓܢܢ ܩܕ ܐܗܐ ܡܢܕܝ ܗܬܡܢ ܓܪܓ ܫܚܠܦ ܓܘ ܚܝܘܬܐ ܕܝܢ، ܐܚܢܢ ܗܪ ܒܬ ܡܫܟܚܚ ܚܕ ܐܘܪܚܐ ܘܒܬ ܐܙܠܚ ܠܩܕܡܝܐ. ܐܝܟ ܕܡܘܕܟܪܝ ܩܕܡܬܐ ܓܘ ܫܘܪܝܐ ܕܚܘܪܙܐ، ܐܚܢܢ ܬܪܝ ܦܨܠ̈ܐ ܟܐ ܡܨܚ ܐܗܐ ܫܘܠܐ ܥܒܕܚ ܠܗ. ܚܕ ܝܠܗ ܒܘܫ ܙܘܕܐ ܒܕܡܝܐ ܝܠܗ cognitive behavior therapy، ܝܥܢܝ ܗܡܙܡ ܐܢܫܐ ܘܚܕ ܣܘܟܠܐ ܦܪܡܝ ܠܗ ܘܝܕܥ ܚܕ ܡܢܕܝ ܕܠܐ ܗܘܐ ܒܝܕܥܝܐ ܘܐܕܝܘܡ ܒܝܕܥܝܐ ܝܠܗ، so ܐܡܪܐ okay، ܐܕܝܐ ܝܕܥ ܠܝ ܐܕܟܐ ܠܐ ܦܪܡܝ ܠܝ، ܐܕܝܐ ܬܚܡܢܬܝ ܒܫܚܠܦܢ ܠܗ. ܐܝܐ ܝܠܗ ܦܪܡܝܬܐ ܕ concept. ܚܕܟܡܐ ܥܕܢܐ ܟܐ ܡܨܚ ܐܚܢܢ ܫܩܠܚ ܗܝܪܬܐ، ܐܝܢܐ ܠܐ ܝܠܗ ܠܙܡ ܦܪܡܝܚ ܠܗ ܗܘ ܡܢܕܝ. ܩܐ ܛܘܦܣܐ ܐܚܢܢ ܥܒܪܚ ܓܘ ܚܕ ܒܝܬܐ، ܒܥܝܚ ܚܫܟܐ ܝܠܗ ܫܪܝܐ ܬܦܘܝܘܟ، ܐܕܝܐ ܚܕ ܩܕܝܠܐ ܐܚܟܝ ܡܚܝܚ ܠܥܠ، ܫܪܐ ܒܠܝܐ ܝܠܗ ܘܒܝܬܐ ܗܘܝܐ ܠܒܬܪܐ، ܐܘܬܓ ܗܘܝܐ ܠܒܬܪܐ، ܗܘܐ ܠܐ ܝܠܗ ܠܙܡ ܗܬܡܢ ܦܪܡܝܚ ܐܗܐ ܒܪܩܐ ܕܐܟܝ ܡܢ ܕܐܗܐ switch ܚܫ ܠܗ، ܕܐܟܝ ܗܘ lamp ܦܠܚ ܠܗ، ܝܗܘܐ LED ܝܗܘܐ، ܝܢ ܝܗܘܐ، ܝܥܢܝ، element ܝܗܘܐ، ܟܘܡܐ ܕܝܗܘܐ، ܠܐ ܝܠܗ ܠܙܡ ܐܢܝ ܟܠ ܡܢܕܝܢ̈ܐ ܦܪܡܝܚ ܠܗܘܢ. ܐܢ ܚܕ switch ܟܐ ܡܨܚ ܐܚܢܢ ܡܓܘܙܚ ܠܗ ܡܢ ܫܘܦܗ ܘܩܐ ܕܝܢ ܦܪܩܐ ܡܢ ܕܐܗܐ، ܘܒܨܦܝܝ ܠܐ ܫܘܠܐ ܥܒܕܚ ܠܗ. ܐܗܐ ܒܘܫ ܙܘܕܐ ܒܬ ܗܘܝܐ ܝܠܗ، ܝܥܢܝ ܬܠܝܬ ܠܗ ܥܠ ܟܡܐ ܗܝܡܢܘܬܐ ܐܝܬܠܢ ܥܠ ܕܗܘ ܡܢܕܝ ܕܒܫܡܥܝܘܟ. ܘܒܝܕܥܝܐ ܩܕ ܗܝܡܢܘܬܐ ܚܕ ܣܗܡܐ ܪܒܐ ܓܘܪܐ ܐܝܬܠܗ ܓܘ ܚܝܘܬܐ ܕܝܢ، ܩܕ ܐܚܢܢ ܐܘܦ ܐܢ ܒܥܝܚ ܦܪܡܝܚ ܚܕܟܡܐ ܡܢܕܝܢ̈ܐ ܓܪܓ ܗܘܝ ܠܢ ܗܝܡܢܘܬܐ. ܝܥܢܝ ܩܐ ܛܘܦܣܐ ܚܕ ܐܢܫܐ ܐܢ ܝܬܝܒܐ ܝܠܗ ܓܘ ܚܕ class، ܚܕ ܪܒܝ ܚܕ ܡܢܕܝ ܡܩܪܘܝܐ ܝܠܗ ܩܬܗ، ܗܕܐ physics ܝܠܗ، science ܝܠܗ، ܟܘܡܐ ܕܝܠܗ. ܐܘܢ ܓܪܓ ܗܡܢ ܩܕ ܪܒܝ ܒܝܕܥܝܐ ܝܠܗ ܡܘܕܝ ܝܠܗ ܗܡܙܘܡܐ ܩܕ ܗܡܢ ܠܚܒܪ̈ܢܗ ܩܒܠ، ܝܥܢܝ ܚܕ ܕܪܓܐ، ܚܕ level of ܗܝܡܢܘܬܐ ܠܙܡ ܝܠܗ ܩܕ ܟܠ ܚܕ ܫܘܠܐ ܥܒܕܚ. So ܐܕܝܐ ܒܬ ܐܙܠܚ ܠܕܗܘ ܣܗܡܐ ܕܩܕ ܐܚܢܢ ܐܦܢ ܕܠܐ ܝܘܚ ܒܝܕܥܝܐ ܡܘܕܝ ܝܠܗ، ܐܝܢܐ ܗܡܘܢܚ ܩܕ ܐܗܐ ܡܢܕܝ ܨܦܝܝ ܝܠܗ ܘܟܐ ܡܨܚ ܩܐ ܕܝܢ ܗܝܪ ܘܡܦܠܚܚ ܠܗ. ܐܗܐ ܝܠܗ ܒܕܪܐ ܠܕܐܢܝ techniques ܩܕ ܫܒܬܐ ܕܥܒܪܐ ܕܗܡܙܡ ܠܢ ܒܣ ܕܐܟܝ ܦܪܩܚ ܡܢ ܙܕܘܥܬܐ، ܘ demonstration ܩܕ ܥܒܝܕܐ ܠܢ. ܘܚܕ demonstration ܙܥܘܪܬܐ ܒܬ ܥܒܕܚ ܘܒܗܡܙܡܚ ܒܣܗ، ܩܕ ܐܢܝ ܕܡܘܚܒ̈ܐ ܩܕ ܒܥܝܐ ܝܢܐ ܟܐ ܡܨܝ ܡܦܠܚܝ ܠܗ ܘܓܪܒܝ ܠܗ، ܩܕ ܦܪܩܝ ܡܢ ܕܗܝ ܙܕܘܥܬܐ ܩܕ ܐܝܬܠܗܘܢ. ܐܕܝܐ ܐܚܢܢ ܚܕ ܡܢܕܝ ܪܒܐ simple ܚܕ demonstrate ܕܥܒܕܢ ܐܢܐ ܩܕ ܕܐܟܝ ܚܕ image، ܚܕ ܨܠܡܐ ܩܕ ܩܐ ܕܝܢ ܥܓܘܙܐ ܝܠܗ، ܒܟܘܡܐ ܕܝܠܗ، ܕܐܟܝ ܦܪܩܚ ܡܢܗ، ܕܐܟܝ ܟܐ ܡܨܚ ܐܗܐ ܡܢܕܝ ܡܫܚ ܠܗ ܡܢ memory ܕܝܢ. ܐܢ ܩܐ ܛܘܦܣܐ ܚܫܒܢܚ ܐܗܐ ܝܠܗ ܗܘ ܨܠܡܐ، ܟܠ ܚܕ ܡܢܕܝ ܩܕ ܨܠܡܐ ܡܙܕܝܢܐ ܐܝܬܢ ܓܘ ܡܘܚܐ ܕܝܢ، ܝܢ ܡܬܚ ܠܗ ܩܕܡܬܐ ܓܘ frame، ܓܘ ܚܕ frame ܗܘܐ، ܝܢ ܗܘܐ ܕܒܝܪܐ. ܗܕܟܐ ܨܠܡܢܚ ܠܗ، ܪܒܐ ܝܪ ܥܝܢܢ ܓܡܥܚ ܠܗ ܡܢܕܝ، ܒܘܫ ܣܢܝ ܝܠܗ، ܩܕ distraction ܠܐ ܗܘܝ ܠܢ. ܚܪܬܐ ܐܗܐ ܨܠܡܐ، ܩܕ ܥܓܘܙ ܠܗ ܩܬܢ ܓܢܣ ܓܫܩܚ ܗܠܘ، ܚܪܬܐ ܒܚܕ switch pattern ܒܩܢܝܐ، ܚܕ ܗܕܟܐ ܓܘ ܚܕ second، ܦܠܓܐ ܕܪܦܦܐ، ܚܕ ܪܦܦܐ ܕܠܐ ܪܒܐ ܬܢܚ ܡܢ 10 ܚܝ̈ܐ ܕܪܦܦܐ. ܐܝܡܢ ܕܣܪܬܢܚ ܠܗ ܒܠܚ ܠܗ ܥܒܕܚ ܠܗ ܚܕ ܗܕܟܐ ܙܥܘܪܐ. ܒܦܨܠܐ ܕܚܕ quarter، 25 ܣܢܬ. ܚܕ ܗܕܟܐ ܣܪܬܢ، ܪܒܐ ܙܥܘܪܐ ܣܪܬܢ. ܡܢ ܒܬܪ ܣܘܪܬܢܢ، ܐܗܐ ܦܪܬܠܚ ܠܗ. ܬܢܚ ܗܘܐ ܟܡܒܠܐ ܒܚܕ ܡܢܕܝ، ܡܚܐ ܚܕ ܡܢܕܝ ܥܠ ܕܚܕ ܗܘܐ ܦܪܬܘܠܐ، ܗܘܐ black and white, black and white, black and white، ܓܠܕܝ ܓܠܕܝ. ܐܢܝ ܟܠ ܪܒܐ ܓܠܕܝ ܓܪܓ ܥܒܕܝ. ܘܚܪܬܐ ܥܝܢܢ ܦܬܚܚ ܠܗܘܢ. ܘܚܪܬܐ ܓܪܒܚ ܬܚܡܢܚ ܒܣ ܕܐܗܐ ܫܟܠܐ. ܐܢ ܡܢܕܪܫ ܐܝܬܢ، ܡܢܕܪܫ ܗܠܐ ܗܘ ܨܠܡܐ ܥܓܘܙܢܐ ܒܚܫܒܚ، ܐܢ ܐܬܐ ܠܗ ܩܕܡܝܐ ܕܝܢ ܡܢܕܪܫ ܟܐ ܡܨܚ ܐܗܐ ܫܘܠܐ ܥܒܕܚ ܠܗ. ܐܝܢܐ ܐܢ ܕܘܙ ܥܒܕܚ ܠܗ ܐܗܐ ܫܘܠܐ ܒܕܗܘ ܦܣܩܐ ܕܐܡܪܢ، ܗܘ ܨܠܡܐ ܓܪܓ ܬܠܩ ܐܙܠ. ܦܪܩ ܠܗ ܚܕ ܓܗܐ ܒܫܝܦܐ ܠܗ ܡܢ ܓܘ ܬܚܡܢܝܬ̈ܐ ܕܝܢ. ܐܝ demonstration ܐܚܪܬܐ ܚܕܟܐ ܒܕܡܝܐ ܝܠܗ ܥܠ ܕܐܗܐ. ܚܕܟܐ ܝܠܗ ܦܪܝܫܬܐ. ܩܐ ܛܘܦܣܐ ܐܚܢܢ ܐܝܬܠܢ ܚܕ ܨܠܡܐ ܡܢܕܪܫ. ܬܢܚ ܚܕ ܚܒܪܐ ܩܐ ܚܕ ܐܢܫܐ ܐܡܝܪܚ ܪܒܐ ܥܓܙܚ ܒܝܗ، ܩܐ ܕܗܘ ܐܢܫܐ ܓܘ ܒܥܝܚ، ܓܘ ܡܚܒܚ، ܐܝܢܐ ܥܓܙܚ ܒܝܗ. ܠܐ ܓܪܓ ܬܢܚ ܚܕ ܚܒܪܐ ܕܟܪܝܒܚ ܝܐ ܟܘܡܐ ܬܘܚܡܢܚ، ܐܗܐ ܡܢܕܝ ܗܡܫܐ ܒܐܬܝܐ ܝܠܗ ܥܓܙܚ ܦܪܩܚ ܡܢܗ. ܐܝܟ ܕܩܕ ܡܘܕܟܪܝ ܚܕܟܡܐ ܩܕܡ ܐܕܝܐ، ܐܚܢܢ ܥܕܢܐ ܒܥܝܚ ܚܕ ܫܘܠܐ ܥܒܕܚ ܠܗ ܓܪܓ ܬܪܝ ܡܢܕܝܢ̈ܐ ܝܕܥܚ ܠܗܘܢ. ܡܘ ܒܥܝܚ، ܡܘ ܠܐ ܝܘܚ ܒܥܝܐ. ܡܘ ܠܐ ܝܘܚ ܒܥܝܐ ܠܐ ܝܠܗ ܒܣܐ. ܓܪܓ ܝܕܥܚ ܡܘ ܒܥܝܚ ܕܐ ܩܕ ܐܙܠܚ towards، ܐܙܠܚ ܠܓܒܐ ܕܗܘ ܡܢܕܝ ܕܩܕ ܒܥܝܚ. ܣܒܒ ܡܘ ܡܢܕܝ ܕܠܐ ܝܘܚ ܒܥܝܐ ܦܪܩܚ ܡܢܗ ܚܪܬܐ ܒܬ ܬܢܚ ܐܝܟܐ ܐܙܠܚ. ܪܒܐ ܥܕܢܐ ܡܢܕܪܫ ܕܥܪܚ ܠܕܗܘ ܡܢܕܝ ܕܩܕ unfortunately ܠܐ ܝܘܚ ܗܘܐ ܒܝܥܝܐ. So ܓܪܓ ܚܕ ܡܐܟܐ ܚܕ A ܗܘܝܐ ܚܕ B. So ܗܘ ܡܢܕܝ ܩܕ ܠܐ ܝܘܚ ܒܝܥܝܐ، ܐܢ ܩܝܡܚ ܨܠܡܢܚ ܠܗ، ܠܐܟܐ ܝܠܗ، ܓܘ ܕܐܗܐ ܫܟܠ ܝܠܗ. ܗܘ ܡܢܕܝ ܕܒܝܥܝܐ ܝܘܚ، ܡܬܚ ܠܗ ܠܕܐܗܐ ܩܘܢܓܝܬܐ، ܒܕܗܘ ܦܨܠ ܒܝܥܝܐ ܩܐ ܕܝ ܗܘ ܚܒܪܐ ܕܒܝܥܝܐ ܝܘܚ ܗܘܐ ܬܢܚ ܗܘܐ ܠܗ ܩܐ ܕܗܘ ܐܢܫܐ، ܬܢܚ ܩܐ ܛܘܦܣܐ، ܝܐ ܨܠܡܢܚ ܠܗ ܓܢܢ، ܐܢܐ ܡܢ ܩܕܡ ܕܐܫܠܘ ܕܚܠܢ ܒܓܢ ܬܚܡܢܚ ܩܐ ܕܐܝ process ܡܘܕܝ ܝܠܗ. ܬܚܡܢܚ ܩܕ ܡܘ ܒܬ ܬܢܚ ܩܐ ܕܗܘ ܐܢܫܐ، ܓܚܟܐ ܒܬ ܗܘܐ ܓܘ ܦܬܢ، ܪܗܐ ܒܬ ܗܘܐ، ܝܐ ܗܘ ܪܗܐ ܒܬ ܗܘܐ، ܗܘ desired state، desired ܬܢܚ image ܩܕ ܐܚܢܢ ܒܝܥܝܐ ܝܘܚ ܗܘܝ ܗܘܐ ܠܢ، ܐܝܐ ܨܠܡܢܚ ܠܗ ܓܢܢ، ܡܬܚ ܠܗ ܠܕܐܗܐ ܩܘܢܓܝܬܐ، ܕܪܢܐ ܟܦܠܐ ܐܠܬܚ. ܚܪܬܐ ܗܘ ܫܘܠ ܩܕ ܥܒܕܚ ܠܗ ܐܗܐ، ܓܫܩܚ ܠܕܐܗܐ ܨܠܡܐ، ܚܪܬܐ ܐܗܐ ܫܟܠܐ ܚܕ ܒܚܕ، ܡܪܢ، ܡܕܪ ܓܘ ܚܕ ܛܦܛܦܬܐ ܕܥܝܢܐ، ܓܘ ܚܕ switch، ܓܘ ܚܕ ܗܕܟܐ ܓܘ ܚܕ 1/10 of a second، ܐܗܐ ܫܟܠܐ ܓܪܘܣܚ ܠܗ ܐܬܐ ܦܠܛ، ܐܚܢܢ ܐܗܐ ܫܟܠܐ ܠܐ ܚܙܚ ܠܗ، ܥܕܢܐ ܐܗܐ ܫܟܠܐ ܚܕܬܐ ܩܕ ܐܚܢܢ ܒܝܥܝܐ ܝܘܚ، ܗܪ ܬܢ ܦܠܛܐ ܝܠܗ، ܚܕ ܒܚܕ ܓܪܘܣ ܠܗ ܒܐܬܝܐ ܝܠܗ، ܒܟܠܝܐ ܝܠܗ، ܝܐ ܓܡܒܘܪܐ ܝܠܗ، ܩܐ ܕܗܘ ܫܟܠ ܩܕ ܐܝܬ ܗܘܐ ܠܢ ܘܦܠܛ ܠܗ ܡܢ ܓܘܗ، ܐܚܢܢ ܐܕܝܐ ܐܚܟܝ ܗܘ ܫܟܠ ܩܕ ܒܝܥܝܐ ܝܘܚ ܚܙܚ ܗܘܐ ܠܗ. ܐܗܐ ܡܢܕܝ ܪܒܐ ܓܪܓ ܓܠܕܐ ܗܘܐ. ܘܐܝ ܝܠܗ ܚܕ ܡܢܕܝ ܐܚܪܬܐ ܩܕ ܐܚܢܢ ܟܐ ܡܨܚ ܥܒܕܚ ܠܗ ܒܣ ܐܢܐ ܡܢܕܝܢ̈ܐ ܩܕ ܥܓܘܙܢ ܩܬܢ. ܘܚܕܟܡܐ ܒܕܡܝܢܐ ܪܒܐ ܗܣܢܝ، ܪܒܐ ܝܥܢܝ simple solutions ܩܕ ܚܕܟܡܐ ܟܬܘܢܝܬ̈ܐ ܐܝܬܠܢ ܝܢܐ، ܚܕܟܡܐ ܩܒܠܚ ܠܗ ܡܢܕܝ، ܪܒܐ ܡܢܕܝܢ̈ܐ solution ܕܝܗ ܝܢܐ ܗܣܢܝ، ܠܐ ܠܙܡ ܗܬܡܢ ܚܕ ܡܢܕܝ ܪܒܐ complicated ܗܘܐ، ܪܒܐ ܟܬܘܢ ܗܘܐ. ܐܚܢܢ ܝܫܘܚ ܚܕ ܐܢܫܐ ܒܫܢ̈ܐ، مثلا ܒܠܟܐ ܥܓܘܙܚ ܡܢ ܚܕ ܐܢܫܐ ܝܐ ܟܝܪܚ ܒܚܕ ܚܒܪܐ ܫܠܡܐ ܠܗ، ܘܚܕ ܚܒܪܐ ܣܘܪܝܐ ܟܐ ܡܨܚ ܗܘ ܐܢܫܐ ܠܒܗ ܫܚܠܦ ܠܗ، ܫܚܠܦܚ ܠܗ مثلا. ܩܡܘ ܠܐ ܡܨܚ ܐܗܐ ܫܘܠܐ ܥܒܕܚ ܠܗ؟ ܘܐܢܝ ܐܢܢܩܝܐ ܝܢܐ ܣܒܒ ܡܢܕܪܫ ܡܪܢ ܒܕܪܚ ܥܠ ܕܗܘ ܩܕ ܠܐ ܝܠܗ ܠܙܡ ܟܠ ܡܢܕܝ ܝܕܥܚ ܠܗ ܒܣ ܕܐܗܐ، ܠܐ ܠܙܡ ܝܕܥܚ ܡܘ ܩܘܘܡܐ ܝܠܗ، ܝܥܢܝ neurons ܕܡܘܚܐ ܕܝܢ ܡܘܓܪ ܒܓܘܓܐ ܝܢܐ ܝܐ ܡܘܕ ܩܛܝܬܐ ܒܫܩܠܐ، ܠܐ ܠܙܡ ܡܢܕܝܢ̈ܐ ܦܪܡܝܚ ܠܗ. ܐܚܟܝ ܐܗܐ ܫܘܠܐ ܥܒܕܚ ܠܗ، ܩܒܠܚ ܠܗ ܩܕ ܐܗܐ ܡܢܕܝ ܓܘܘܒ ܠܗ. ܘܐܢ ܓܘܘܒ ܠܗ، ܩܡܘ ܠܐ ܡܦܠܚܚ ܠܗ ܓܘ ܚܝܘܬܐ ܕܝܢ. ܘܐܝܬ ܠܝ ܗܝܒܝ ܩܕ ܐܢܝ demonstration ܘܐܗܐ ܚܘܪܙܐ ܕܐܕܝܘܡ ܝܗܘܐ ܡܪܐ ܕܝܘܬܪܢܐ ܩܐ ܕܐܢܝ ܡܘܚܒ̈ܐ ܩܕ ܒܝܗܒܐ ܝܠܦܝ ܗܘܐ. ܗܘܝܬܘܢ ܒܣܝܡ̈ܐ، ܚܙܚ ܠܘܟܘܢ ܒܚܝܠܐ ܕܐܠܗܐ ܫܒܬܐ ܒܐܬܝܐ ܝܠܗ.